ଯିବାକୁ ରାଜି ହୋଇଯିବା ମାତ୍ରେ କୈକେୟୀ ମହିଳା ସ୍ତ୍ରୀ ଭଳି ଗୋଟିଏ ବିଷୟରେ ଲୟ ରଖି ଅନ୍ୟ କୁଆଡ଼େ ମନ ଦେଲେ ନାହିଁ। ବହନ ବା ଶୀଘ୍ର ରାମ ବନଗାମୀ ହୁଅନ୍ତୁ ବୋଲି ଶିଶୁ ପାଠ ପଢ଼ି ବସିଲା ଭଳି ବାରମ୍ବାର କହିଲେ। ମନେ ହେଲା ବନପ୍ରିୟ ବା କୋକିଳ ମେଳରେ ବଳିଭୋଗ ବା କୁଆର କର୍କଶ ସ୍ୱନ ଶୁଣାଯାଉଛି। ବଂଶନଳୀ ବା ବାଉଁଶ ନଳରେ ଥିବା ସୂକ୍ଷ୍ମ ବସନ ସୀତାଙ୍କ ପାଇଁ ଆଣିଦେଲେ। ସନ୍ନ୍ୟାସୀଙ୍କ ପାଇଁ ଦରକାର ଥିବା ଇକ୍ଷ୍ୱାକୁ ବା ତମ୍ବାର ପାତ୍ର ଇକ୍ଷ୍ୱାକୁ ବଂଶ ଚୂଡ଼ାମଣି ରାମ ଓ ଲକ୍ଷ୍ମଣ ଧରିଲେ। ରାଜାଙ୍କୁ ଚିନ୍ତା କରି ଅଯୋଧ୍ୟାବାସୀ ପଛରେ ଗୋଡ଼ାଇଲେ। କୁହାକୁହି ହେଲେ ବୃଦ୍ଧ ସମୟରେ ବାମା କୈକେୟୀଠାରେ କିମ୍ପା ଏଡ଼େ ଅନୁକମ୍ପା। ଅଯୋଧ୍ୟା ରୂପୀ କ୍ଷୀରଭାଣ୍ଡ ବା ଦୁଗ୍ଧ ପାତ୍ରକୁ କୈକେୟୀ ମନ୍ଥନ କରି ନବନୀତ ବା ଲହୁଣୀ ବାହାର କଲା ବନର ଲୋକଙ୍କ ପାଇଁ। ଏବେ ରାମ ହେବେ ବହୁ ଲୋଚନ ବା ବହୁତ ଲୋକଙ୍କ ନେତ୍ରର ଅସଦ ବା ଭୋଜନ। ସେମାନଙ୍କର ନେତ୍ର ପୁରିଯିବ। ଅନ୍ୟ ଅର୍ଥରେ ବହୁ ଲୋଚନର ଦେବତା ଇନ୍ଦ୍ର ଶିବ ବ୍ରହ୍ମାଙ୍କ ଅସ ବା ଅମଙ୍ଗଳ ନ ହେବା ପାଇଁ ଏ ବ୍ୟବସ୍ଥା ହେଲା। ରବିବାରରେ ବୃକ୍ଷରାଜ ଅଶ୍ୱତ୍ଥରେ ଅଲକ୍ଷ୍ମୀ ଆଶ୍ରା କଲା ଭଳି ଅଯୋଧ୍ୟାରେ ରହିଲେ କୈକେୟୀ। ବାର୍ତ୍ତା ପାଇ ଶୃଙ୍ଗବେରର ଶବର ରାଜ ଗୁହକ ପ୍ରବେଶ କରି କହିଲା, ଦଶରଥ ରାଜ୍ୟ ବାଣ୍ଟିଦେଲେ ନାହିଁ କାହିଁକି? ସୁମନ୍ତ୍ର ଛଳ ବାକ୍ୟରେ କହିଲେ, ତାକୁ ଅଯୋଧ୍ୟା ଦେଇ ୟାଙ୍କୁ ବନଦେଶ ଦେଇଛନ୍ତି। ରାତ୍ର ସାରା ଶବର ସୈନ୍ୟ ଜଗି ରହିଲେ। ବଟ କ୍ଷୀରରେ ଜଟା ବାନ୍ଧି ବଳକଳ ପିନ୍ଧି ରୁଦ୍ରାକ୍ଷମାଳାଧାରୀ ରାମ ଓ ଲକ୍ଷ୍ମଣ ଭସ୍ମ ବିଭୂଷିତ ହୋଇ ବାହାରି ନର ଓ ନାରାୟଣ ଭଳି ଦିଶିଲେ। ରଥକୁ ଘେରିଥିବା ପ୍ରଜା ଓ ରାମ ସୀତାଙ୍କୁ କଳ୍ପନା ନେତ୍ରରେ ଦେଖି ଭଞ୍ଜ ଏକାମ୍ରବନ ଭୁବନେଶ୍ୱରର ବସନ୍ତ ଗୁଣ୍ଡିଚାର ଅଶୋକାଷ୍ଟମୀ ରଥର ଶିବ ପାର୍ବତୀଙ୍କୁ ମନେ ପକେଇଲେ।
এবারে দেখিলে জনে বিস্ময় হইলে পথে ঘোড়াইলে, বিস্ময় হইলে পথে ঘোড়াইলে, নিন্দা বিহিলে রাজনে ক্রুদ্ধ সময়ে কিংবা বামা হারে অনুকম্পা, ক্রুদ্ধ সময়ে কিংবা বৈশাখ হইলা মন্থরা অযোধ্যা, আন্দেছিলা ক্ষীর পুরী, পল্লবী কইকেয়ী মন্থন রুণব, পল্লবী কইকেয়ী মন্থন রুণব, নিত বিশেষ বাহারি বনবাসীকে দেই, বহুলোচন অসন পাই বনবাসীকে দেই, পাখি মন্দ চক্র চক্র ধুই সুদ পিঞ্জরে আসতে, ব্যস্ত লোকরে শ্রবণে পান করি, ব্যস্ত লোকরে শ্রবণে পান করি, বিচিত করিবে পিতে বোলা বলি হেমন্ত, বীরকতে সমতে সুখিত বোলা বলি হেমন্ত, শরদ পরি সাকেত নগরী করিয়ালতি আশ্রিত, বারর বীর কইকেয়ী আয়তনু, বারর বীর কইকেয়ী আয়তনু, অস্পরত হেলা মত বড় দଳ চলন, বস মন্থরা করি মন বড় দଳ চলন, মসি নদী কি বনে পথি, সেদিন তহু রহিলে, বার্তা পাই শৃঙ্গ বেরপতি মিলে, বার্তা পাই শৃঙ্গ বেরপতি মিলে, কিছু সুমন্ত কহিলে বলে খবর বান্তি নদেলে কি পাই দেশ বলে খবর বাঁচিলে যে ছড়ে এ